समस्त को नमस्कार गोटे नुआ वीडियो को आपण मानक पुणी थे बहुत बहुत स्वागत प्रिय भाई भौणी मैंने तथा अभिभावक मैंने आपण मैंने तो समस्ते निश्चित भाव में जानी जे ओडिशा आदर्श विद्यालय प्रवेशिका परीक्षा पाई ऑनलाइन ने फॉर्म आवेदन आज्ञा आरंभ हो जाइए आपण मान सामने जो नोटिस टी आपण मैंने देखुं यही नोटिस टी आसी आपणकर ओडिशा आदर्श विद्यालय संगठन तरफ यही नोटिस रे आपण मानक संपूर्ण सूचना दिखाई एवं यही सूचना गुड़िक ऑफिशियल अटे आपण मैंने आज अर्थात आज हूँ आपंकर नवेम्बर मास 12 तारिख 2025 मसीहा आज आपण मैंने ऑनलाइन माध्यम ओएबी एंट्रांस एग्जाम फॉर्म आवेदन करेंगे डिटेल्स रे आपको ये सब तथ्य भिडियो देवी तेणु समस्त भिडियो को शेष पर्यंत देखूँ जदि भिडियो भल लगे गोटे गोटे लाइक करूँ अधिक अधिक परिमाण में सूचना टी आप सांगसाथी टीचर्स मान सहित सेयार करूँ एवं यहीपरि भाव में आदर्श एंट्रांस बाबद नुआ नुआ भिडियो पाइले आम चैनल को सब्सक्राइब करनी। तो प्रथम चलते जानी रखा जे आपनकर टेंटेटिव डेट्स गुड़िक कौन आसी आपण मैंने जदि बर्तमान पंचम श्रेणी में पाठ पढ़ुंट एवं 2026 रे ओडिशा आदर्श एंट्रांस परीक्षा देवाई जाऊँगी तो आपण मानी डेट गुड़िक निश्चित भाव में इंपोर्टाट रहिबो। प्रथम कथा हूँ आपनकर फॉर्म आवेदन केबे स्टार्ट हम जमीक मुझे कहली आज आपनकर फॉर्म आवेदन ऑनलाइन आगे आरंभ हो जाइए आपण मैंने फॉर्म आवेदन कौटी करेंगे दुईटी आज्ञा वेबसाइट अच्छी से वेबसाइट को विजिट करी आप फॉर्म आवेदन करेंगे। प्रथम वेबसाइट हूँ माध्यमिक शिक्षा परिषद ऑफिशियल वेबसाइट bscodisha.ac.in ये वेबसाइट को यदि विजिट करेंगे आपण मैंने देखिए एठारे आज्ञा जो लाटेस्ट अपडेट गोटे सेक्शन अच्छी से देखो ये आपंकर क्लास 6th तथा 7th 8th और 9th लैटरल एंट्री ये आपन को एप्लिकेशन फॉर्म भरियार लिंक आसी ये लिंक गुड़े क्लिक करके आप फॉर्म आवेदन करेंगे सहित ओएभी आपंकर जो ऑफिशियल वेबसाइट अच्छी आदर्श विद्यालय संगठन oav.edu.in या विजिट करी आपण माने एठी ऑनलाइन ने फॉर्म आवेदन करेंगे। ऑनलाइन फॉर्म आवेदन समय कौन डॉक्यूमेंट गुड़िक दरकार ताहा एबे आपण माने जानी रखिबा उचित सो दैट फॉर्म आवेदन समय कौन असुविधा होगा नहीं अधिक नुह मात्र 4टी डॉक्यूमेंट आपण दरकार पड़िबो। प्रथम होची पिलार गोटे पासपोर्ट साइज फोटो पिलार सिग्नेचर पिलार आधार कार्ड एवं पेरेंट्स गोटे मोबाइल नंबर ये 4टी आप इनफॉरमेशन को यूज करी डॉक्यूमेंट को यूज करी ऑनलाइन आपण माने फॉर्म आवेदन करेंगे। ऑनलाइन फॉर्म आवेदन शेष तारीख कौन रही लास्ट डेट आपणकर ऑनलाइन रजिस्ट्रेशन लास्ट डेट हूँ नवेम्बर 28 तारीख बहुत ही कम दिन आपको मिलूँ तेणु आपण मैंने समस्ते गोटे दिन 2 दिन भल भाव सब जिन बुझु जानतु तापर आपण मैंने आराम रे फॉर्म आवेदन करेंगे। ठीक अच्छे एडमिट कार्ड आज्ञा आपणकर आसीज डिसेम्बर मास 26 तारीख आड़ को परीक्षा आपणकर केबे हबो देखंतु एटा हो आज्ञा टेंटेटिव डेट डेट आपणकर रही देखंतु जनवरी मास 9 तारीख 2026 ठीक अच्छे यहाँ आपंकर फाइनाल डेट नुह आपंकर हे तो आगू कि पछकू गोटे दिन 2 दिन घुंची पारे पुणी गोटे नोटिफिकेशन आसो जो आपंकर फाइनाल एग्जाम डेट विषय कह सुधा आपण मैंने धरी नियंतु आपंकर जनवरी 9 तारीख हूँ एंट्रांस परीक्षा रिजल्ट आप जानते परीक्षा हेबार मासे भितर पलि आसे फेब्रुआरी आपंकर 9 सुधा रिजल्ट पलि आसिबो मार्च मास सुधा आपंकर फास्ट मेरिट लिस्ट पलि आसिबो आपंकर एप्रिल मास सुधा एडमिशन एवं पाठपढ़ा स्टार्ट हो ओके क्लियर हेले तो ये आप मन में प्रश्न जे क्यों माने फॉर्म आवेदन करेंगे एलिजिबिलिटी क्राइटेरिया कौन बर्तमान ये जो वीडियो रे आपको एलिजिबिलिटी क्राइटेरिया विषय डिटेल्स रे कहूँ शुणु। प्रथम कथा हूँ जो छात्र छात्री माने ओडिशार स्थायी बासिंदा होते से माने केवल ही ओडिशा आदर्श विद्यालय नाम लेखा योग्य अटंती। सेकेंडरी जो माने बर्तमान पंचम श्रेणी में पाठ पढ़ुंट आपण षष्ठ श्रेणी चाहिए फॉर्म पकड़ा तो आपणकर बयस केते दरकार जो माने एबे पंचम श्रेणी में पाठ पढ़ुंट बा जो माने एबे षष्ठ श्रेणी में पाठ पढ़ुंट किंतु आपण चाहूँगी षष्ठ आवेदन करने जदि आपणकर बयस मार्च मास 31 तारीख 2026 सुधा 10 वर्ष रु 12 वर्ष मध्य तेबे आपण फॉर्म आवेदन करेंगे। बुझिपारे मु पुणी थे पॉइंट को रिपीट करी कही दूची जो पिला माने वर्तमान पंचम श्रेणी में पढ़ुंट बा षष्ठ श्रेणी में पढ़ुंट किंतु आपणकर बयस 10 वर्ष रु 12 वर्ष भितर अच्छी आपणकर 31 मार्च 2026 सुधा तेबे आपण माने क्लास 6th ऑनलाइन जेकोसी ओडिशार ओएबी फॉर्म आवेदन करेंगे। ठीक से भाव में जो पिला माने 7th क्लास फॉर्म आवेदन करने चाहते आप जानते 7th 8th और 9th क्लास ओडिशार जिते सब ओएबी स्कूल अच्छी तार वैकेंसी लिस्ट आसे तो से वैकेंसी सीट को फिलअप करने आप एग्जाम दे था लैटरल एंट्री परीक्षा बोली कही थाए। तो जदि आप 7th क्लास फॉर्म आवेदन करेंगे तेबे आपंकर बयस 31 मार्च 2026 सुधा
11 ବର୍ଷରୁ 13 ବର୍ଷ ମଧ୍ୟରେ ହେଇଥିବା ଦରକାର ଏବଂ ଆପଣ ଷଷ୍ଠ ଶ୍ରେଣୀରେ ପଢୁଥିବେ বা ଷଷ୍ଠ ଶ୍ରେଣୀ ପାସ୍ କରିଥିବେ। ସେହିପରି ଭାବରେ ଯେଉଁମାନେ କ୍ଲାସ୍ 8th ପାଇଁ ଚାହୁଁଛନ୍ତି ଫର୍ମ ଆବେଦନ କରିବା ପାଇଁ ଆପଣଙ୍କର ବୟସ 31 ମାର୍ଚ୍ଚ 2026 ସୁଦ୍ଧା 12 ବର୍ଷରୁ 14 ବର୍ଷ ଭିତରେ ହେଇଥିବା ଦରକାର। ଆପଣ ଏବେ 7th କ୍ଲାସରେ ପଢୁଥିଲେ ବା 7th ପାସ୍ କରିଥିଲେ 8th କ୍ଲାସ୍ ପାଇଁ ଆବେଦନ କରିପାରିବେ। ଠିକ୍ ସେହିପରି ଭାବରେ 9th କ୍ଲାସ୍ ପାଇଁ ଯଦି ଆପଣ ଚାହୁଁଛନ୍ତି ଫର୍ମ ଆପ୍ଲାଏ କରିବା ପାଇଁ ତ ଆପଣଙ୍କର ବୟସ 31 ମାର୍ଚ୍ଚ 2026 ସୁଦ୍ଧା 13 ବର୍ଷରୁ 15 ବର୍ଷ ଭିତରେ ହେଇଥିବା ଦରକାର ଏବଂ ବର୍ତ୍ତମାନ ଆପଣ କ୍ଲାସ୍ 8th ରେ ପଢୁଛନ୍ତି କ୍ଲାସ୍ 8 ପାସ୍ କରିଥିବା ଦରକାର। ଠିକ୍ ଅଛି। ଏବଂ ଯେଉଁ ଭାଇ ଭଉଣୀମାନେ ଦିବ୍ୟାଙ୍ଗ ଛାତ୍ରଛାତ୍ରୀ ଅଟନ୍ତି ସେମାନଙ୍କ ପାଇଁ 2 ବର୍ଷର ବୟସ ସୀମା ଆପଣଙ୍କର କୋହଳ କରାଯାଇଛି। ଆଉ ଗୋଟେ କଥା ମନେ ରଖନ୍ତୁ, ଯେଉଁ ଭାଇ ଭଉଣୀମାନେ କୌଣସି ଗଭର୍ଣ୍ଣମେଣ୍ଟ ସ୍କୁଲରେ ପଢୁନାହାନ୍ତି ଅର୍ଥାତ୍ ଆପଣ କୌଣସି ପ୍ରାଇଭେଟ ସ୍କୁଲରେ ପଢୁଛନ୍ତି ସେ ଆଇସିଏସସି ସ୍କୁଲ ହଉ ବା ସିବିଏସଇ ସ୍କୁଲ ହଉ ବା ଓଡ଼ିଆ ମିଡିୟମର କୌଣସି ଆପଣଙ୍କର ପ୍ରାଇଭେଟ ସ୍କୁଲ ହଉ, ଆପଣମାନେ ଯଦି ଫର୍ମ ଆବେଦନ କରିବା ପାଇଁ ଚାହୁଁଛନ୍ତି ଓଇଭି ଏଣ୍ଟ୍ରାନ୍ସ ପାଇଁ ତ ଗୋଟେ କଥା ଚେକ୍ କରିନେବେ ଯେ ଆପଣ ବର୍ତ୍ତମାନ ଯେଉଁ ଆପଣଙ୍କର ବିଦ୍ୟାଳୟରେ ପାଠ ପଢୁଛନ୍ତି ସେ ବିଦ୍ୟାଳୟର ସିଓଆର୍ ଅର୍ଥାତ୍ ଯାହାକୁ ଆପଣ ଏନ୍ଓସି ବୋଲି କହନ୍ତି ସେ ଏନ୍ଓସି ସାର୍ଟିଫିକେଟ ଅଛି ନା ନାହିଁ। ଯଦି ଥିବ ତାହେଲେ କୌଣସି ଆପଣଙ୍କର ଅସୁବିଧା ହେବ ନାହିଁ ଫର୍ମ ଆବେଦନ କରିବା ସମୟରେ। ଏଇ ଯୋଉ ସୂଚନା ଆମେ ଆପଣଙ୍କୁ ଦଉଛୁ ସମ୍ପୂର୍ଣ୍ଣ ଅଫିସିଆଲ ସୂଚନା ଅଟେ, ଆମେ ମନରୁ କୌଣସି ଆପଣଙ୍କୁ ଜିନିଷ କହୁନାହୁଁ। ଠିକ୍ ଅଛି। ତ ଯେଉଁ ପିଲାମାନେ କ୍ଲାସ୍ 6th ପାଇଁ ଆବେଦନ କରିବେ ଫର୍ମ, ଆପଣଙ୍କର କ'ଣ ଏକ୍ଜାମ ପାଟର୍ନ ରହିବ, କେଉଁ ବହିକୁ ଫଲୋ କରିବେ, ମୁଁ ଖାଲି ଆପଣଙ୍କୁ ଟିକେ ସମ୍ୟକ ସୂଚନା ଦେବାକୁ ଚାହିଁବି। ପରବର୍ତ୍ତୀ ଭିଡିଓଜରେ ଆମେ ଡିଟେଲ୍ସରେ ସେ ବିଷୟରେ ଡିସ୍କସନ କରିବା। ଯେଉଁ ଭାଇ ଭଉଣୀମାନେ ଏବେ ପଞ୍ଚମ ଶ୍ରେଣୀରେ ପାଠ ପଢୁଛନ୍ତି ଆପଣ ଷଷ୍ଠ ଶ୍ରେଣୀରେ ନାମ ଲେଖିବା ପାଇଁ ଆଦର୍ଶ ଏଣ୍ଟ୍ରାନ୍ସ ଦେବା ପାଇଁ ଚାହୁଁଛନ୍ତି, ଆପଣଙ୍କର ଆଜ୍ଞା ଏଇ ଯୋଉ ଏଣ୍ଟ୍ରାନ୍ସ ପରୀକ୍ଷାରେ 4ଟି ସବଜେକ୍ଟରୁ କ୍ୱେଶ୍ଚିନ୍ ପଡିବ। ସେଇ 4ଟି ସବଜେକ୍ଟ ହେଉଛି ଆପଣଙ୍କର ଇଂଲିଶ, ମ୍ୟାଥମେଟିକ୍ସ, ସାଇନ୍ସ ଆଉ ସୋସିଆଲ ସାଇନ୍ସ ଅର୍ଥାତ୍ ଇଂରାଜୀ, ଗଣିତ, ବିଜ୍ଞାନ ଏବଂ ସାମାଜିକ ବିଜ୍ଞାନ। ପ୍ରତ୍ୟେକ ସବଜେକ୍ଟରୁ ଆପଣଙ୍କର 15ଟି ଲେଖାଏଁ ପ୍ରଶ୍ନ ପଡିବ। ତ ମୋଟରେ ହେଇଗଲା ଆପଣଙ୍କର 60ଟି ପ୍ରଶ୍ନ। ପ୍ରତ୍ୟେକ ପ୍ରଶ୍ନର ମୂଲ୍ୟ 1 ମାର୍କ ଅଟେ। ତାମାନେ ମୋଟରେ ଆପଣଙ୍କର 60 ମାର୍କ ବିଶିଷ୍ଟ এই ପରୀକ୍ଷା ଏବଂ 2 ଘଣ୍ଟା ଆପଣଙ୍କୁ ସମୟ ମିଳିବ। କୌଣସି ନେଗେଟିଭ ମାର୍କିଂ ଆଜ୍ଞା এই ଏଣ୍ଟ୍ରାନ୍ସରେ ନାହିଁ। ତ କୋଉ ବହିକୁ ଫଲୋ କରିବେ, ଯଦି ଆପଣ 6 କ୍ଲାସ୍ ପାଇଁ ଏକ୍ଜାମ ଦଉଛନ୍ତି ତ କ୍ଲାସ୍ 5 ର ଯୋଉ ଓଡ଼ିଆ ମିଡିୟମ ଗଭର୍ଣ୍ଣମେଣ୍ଟ ବହି ରହିଛି ଓସେପା ବୁକ୍ସ ଗୁଡ଼ିକ ସେଇ ବୁକ୍ସକୁ ଆପଣ ଫଲୋ କରିବେ ହେଲା। ଆପଣ ଯୋଉ ପରିବେଶ ବିଜ୍ଞାନ ବହି ଅଛି ଯୋଉଥିରେ ସାଇନ୍ସ ଆଉ ସୋସିଆଲ ସାଇନ୍ସ ମିଶିକି ଅଛି ଏଇ ବହି ପଢିବେ। ଗଣିତ ଧାରା ବହିର ଯେତେ ସବୁ ଚାପ୍ଟର ଅଛି ସେଇ ଚାପ୍ଟରରୁ ଆପଣ କନସେପ୍ଟ ଆଉ କ୍ୱେଶ୍ଚିନ୍ ପ୍ରାକ୍ଟିସ କରନ୍ତୁ। ଏଇ ବହିର ଯେତେ ସବୁ ରହିଛି ଆପଣଙ୍କର ଅଧ୍ୟାୟ ସେଇ ଅଧ୍ୟାୟରୁ କ୍ୱେଶ୍ଚିନ୍ ପଡିବ ଗଣିତରେ, କିନ୍ତୁ ଗଣିତର କ୍ୱେଶ୍ଚିନ୍ ଲେବୁଲ ଟିକେ ହାଇ ରହିବ। ଏବଂ ଇଂଲିଶ ପାଇଁ କ୍ଲାସ୍ 5 ର ଯୋଉ ମାଇ ଇଂଲିଶ ବୁକଟି ଅଛି ତାକୁ ଭଲ ଭାବରେ ଧାଡ଼ି ଧାଡ଼ି କରି ପଢନ୍ତୁ। ଏଇଥିରୁ ହିଁ ଆପଣ ସିଧାସଳଖ ପରୀକ୍ଷାରେ ସବୁ କ୍ୱେଶ୍ଚିନ୍ ପାଇଯିବେ। ଯଦି ଆପଣମାନେ ଏଣ୍ଟ୍ରାନ୍ସ ପରୀକ୍ଷା ପାଇଁ ସିରିୟସଲି ପ୍ରିପାରେସନ କରୁଛନ୍ତି ଯେହେତୁ କମ୍ ସମୟ ଅଛି, ଏହି ସମୟରେ ସିଲେକ୍ଟେଡ କ୍ୱେଶ୍ଚିନ୍ସ, ମଡେଲ ପେପର ଏବଂ ତା ସହିତ ଟେଷ୍ଟ ସିରିଜ ଆପଣଙ୍କ ପାଇଁ ନିହାତି ଗୁରୁତ୍ୱପୂର୍ଣ୍ଣ ଅଟେ। ତ এই ସବୁ ସୁବିଧାକୁ ଆମେ ଆପଣଙ୍କୁ ଆଫୋର୍ଡେବଲ ପ୍ରାଇସରେ ପ୍ରୋଭାଇଡ କରୁଛୁ ଅନଲାଇନ ମାଧ୍ୟମରେ। ଆପଣ ଆମ ବିରେନ ସାର ଓଡ଼ିଆ ଆପକୁ ଗୁଗଲ ପ୍ଲେ ଷ୍ଟୋରରୁ ଯାଇକି ଡାଉନଲୋଡ କରିପାରିବେ, ଯେଉଁଥିରେ କି ଆପଣଙ୍କର ଆଦର୍ଶ ଏଣ୍ଟ୍ରାନ୍ସ ପରୀକ୍ଷା ପାଇଁ ଏତେ ସାରା ସୁବିଧା ଆମେ ଆପଣଙ୍କୁ ବହୁତ ହି କମ୍ ଦାମରେ ଦଉଛୁ। ଆପଣମାନେ ଚାହିଁଲେ ମଧ୍ୟ ଆମକୁ ହ୍ୱାଟ୍ସଆପ୍ ମାଧ୍ୟମରେ କିମ୍ବା କଲ୍ କରିକି ଆମର এই କୋର୍ସ ବାବଦୀୟ ଅଧିକ ସୂଚନା ପାଇପାରିବେ। ଆପଣଙ୍କ ସ୍କ୍ରିନ ଉପରେ ଦେଖାଉଥିବା ଆମର ଅଫିସିଆଲ କଣ୍ଟାକ୍ଟ ନମ୍ବରରେ ଆମକୁ ଆପଣ ସମ୍ପର୍କ କରିପାରିବେ। ଏ ନମ୍ବରଟି ହେଉଛି 8984842330। ବହୁତ ହି କମ୍ ଦାମରେ ଆପଣମାନେ ଆମର ଏହି ଆଦର୍ଶ କୋର୍ସରେ ଜଏନିଂ କଲେ ଆପଣ ସେଥିରେ ବହୁତ ଗୁଡ଼େ ରେକର୍ଡେଡ଼ କ୍ଲାसेସ୍, ଲାଇଭ୍ କ୍ଲାसेସ୍, ଢେର ସାରା ଆପଣଙ୍କର କ୍ୱିଜ୍, ଟେଷ୍ଟ, ପ୍ରିଭିୟସ୍ ଇୟର କ୍ୱେଶ୍ଚିନ୍, ମଡେଲ ପେପର ତା ସହିତ ଟେଷ୍ଟ ସିରିଜ ମଧ୍ୟ ପାଇଯିବେ। ଏବଂ ଏ ସବୁ ଜିନିଷ ଉଭୟ ଓଡ଼ିଆ ଆଉ ଇଂଲିଶ ଲାଙ୍ଗୁଏଜରେ ଆଭେଲେବୁଲ ଅଛି। ତ ଆପଣମାନେ କୋର୍ସରେ ଜଏନିଂ କରିକି ନିଶ୍ଚିତ ଭାବରେ ଏବେଠାରୁ ସିରିୟସଲି ପ୍ରିପାରେସନ ଷ୍ଟାର୍ଟ କରିଦିଅନ୍ତୁ। ଭିଡ଼ିଓଟିକୁ ସେୟାର କରନ୍ତୁ, ଅଧିକରୁ ଅଧିକ ସଂଖ୍ୟାର ସାଙ୍ଗସାଥୀମାନଙ୍କୁ, ଟିଚରମାନଙ୍କୁ ଆପଣଙ୍କର ଫ୍ରେଣ୍ଡ ସର୍କଲରେ ହ୍ୱାଟ୍ସଆପ୍ ଗ୍ରୁପ ମାନଙ୍କରେ ସେୟାର କରନ୍ତୁ। ପୁଣି ଆପଣମାନଙ୍କ ସହିତ ଗୋଟେ ନୂଆ ଭିଡ଼ିଓରେ ଭେଟ ହେବ। ଥ୍ୟାଙ୍କ ୟୁ ଭେରି ମଚ୍। ଗଡ୍ ବ୍ଲେସ୍ ୟୁ ଅଲ୍। ଜୟ ହିନ୍ଦ, ବନ୍ଦେ ଉତ୍କଳ ଜନନୀ।